ມື້ນີ້ອາກາດຮ້ອນຫຼາຍໂຍມ ກະຖືໂອກາດມານັ່ງຢູ່ໃນຮົ່ມ ເພື່ອບັນຍາຍ. ຮູ້ສຶກວ່າອາດຕະມາມານັ່ງຢູ່ນີ້ມື້ວານນີ້ ມີຄົນແຊຫຼາຍ. ໂອ້ ມາໝ່ອງເກົ່າກັນນະ ຄາຊິມີຜູ້ແຊຫຼາຍເນາະ. ມື້ນີ້ຊິເວົ້າເຖິງປິດສະໜາຄຳທວາຍຂອງອີສານ. ຄົນອີສານໂບລານເພິ່ນທຳນາຍໄວ້ເນາະ ວ່າໂລກເຮົາພາຍໃນອະນາຄົດ ຫຼືວ່າໂລກປັດຈຸບັນນີ້ລະ ນັບໄປເລີຍ ສາສະໜານັບມື້ສວຍ ງົວຄວາຍບໍ່ໄດ້ປ່ອຍ ເດັກນ້ອຍບໍ່ໄດ້ລ້ຽງ ຜູ້ເຖົ້າໄດ້ແຕ່ແນມ. ສາສະໜາຊິສວຍ ດິນຊິກວຍຄືອູ່ ຄວາຍບັກຕູ້ເຂົາສັ້ນບໍ່ຮອດຍາວ. ຜູ້ສາວຊິຍ່າງຫາຜົວ ເຈົ້າຫົວຊິຍ່າງຫາເງິນ. ເພິ່ນວ່າ ເປັນຫຍັງເພິ່ນຄືວ່າຈັ່ງຊັ້ນ? ອາດຕະມາຊິເວົ້າສູ່ຟັງ. ສາສະໜານັບມື້ສວຍ ງົວຄວາຍບໍ່ໄດ້ປ່ອຍ. ເວົ້າເຖິງຍຸກໂບລານ ຊິໄປລ້ຽງງົວລ້ຽງຄວາຍຢູ່ນາໃຜກໍໄດ້ເດ້ ໄປລ້ຽງຢູ່ບ່ອນໃດກໍໄດ້ ຫໍ່ເຂົ້າກັບແຈ່ວບອງໄປນຳ ໄປນັ່ງກິນຢູ່ທົ່ງນາໃຜກໍໄດ້ ຢູ່ໃຕ້ຮົ່ມໄມ້ໃດກໍໄດ້. ຊຸມື້ນີ້ເດ້ ຕ້ອງລ້ຽງໃນທີ່ເຈົ້າຂອງ ຊິໄປກິນຫຍ້າສຸ່ມສີ່ສຸ່ມຫ້າບໍ່ໄດ້ເດ້ ໄປກິນນ້ຳເຢັນເຮືອນພະຍາບານ ເຂົາເຈົ້າຈັບ. ມັນບົ່ງບອກເຖິງຄົນເຮົານີ້ໃຈຊິແຄບຫຼາຍຂຶ້ນ. ເດັກນ້ອຍບໍ່ໄດ້ລ້ຽງ ຜູ້ເຖົ້າໄດ້ແຕ່ແນມ. ພໍ່ກັບແມ່ຊຸມື້ນີ້ນີ້ ບໍ່ຄ່ອຍມີເດ້ ຊິມາລ້ຽງລູກລ້ຽງເຕົ້າ. ສ່ວນຫຼາຍກໍຊິຖິ້ມໃຫ້ຜູ້ເຖົ້າຜູ້ໂຖນຳບ້ານເປັນຜູ້ລ້ຽງ ເຈົ້າຂອງກໍອອກໄປຫາເຮັດງານ. ຜູ້ເຖົ້າຜູ້ໂຖລ້ຽງເທິງລູກ ລ້ຽງເທິງຫຼານ. ຊຸມື້ນີ້ນີ້ເລີ່ມເຫັນຫຼາຍໂຍມ. ສາສະໜາຊິສວຍ ດິນຊິກວຍຄືອູ່. ຖ້າຍຸກໃດກໍຊ່າງໂຍມ ສາສະໜາເລີ່ມເບິດນີ້ ແຜ່ນດິນນີ້ມັນຊິກວຍຄືອູ່ ກໍຄືແຜ່ນດິນໄຫວ ມັນຊິຄອນແຄນ ມັນຊິເກີດເພດໄພພິບັດຫຼາຍ. ຝົນກໍບໍ່ຕົກຕາມລະດູການ ຄຶດຢາກຕົກຍາມໃດກໍຕົກ. ເອົາໄປເອົາມາ ຝົນຮອດກໍບໍ່ຕົກ. ແຜ່ນດິນກໍເລີ່ມການຣີເຊັດໂຍມ. ຄວາມໝາຍ ຄົນຊົ່ວນີ້ຊິຢູ່ບໍ່ໄດ້ ຊິຢູ່ໄດ້ແຕ່ຄົນດີ. ຜູ້ສາວຊິຍ່າງຫາຜົວ ເຈົ້າຫົວຊິຍ່າງຫາເງິນ. ສະໄໝແຕ່ກີ້ເນາະໂຍມເນາະ ຜູ້ຊາຍນີ້ຊິເປັນຝ່າຍໄປຈີບຜູ້ຍິງ ເປົ່າແຄນດີດພິນແຕ່ງແລ່ງແຕ່ງແລ່ງແຕ່ງແລ່ງແຕ່ງໄປຊັ້ນແຫຼ້ວ ຍ່າງໄປນຳທາງ ຮ້ອງລຳໄປນຳ. ຜູ້ສາວກໍຮູ້ຈັກວ່າ ໂອ້ ມື້ນີ້ອ້າຍທິດເມກຊິມາຕົວະ ຊິມາເວົ້າກັບເຮົາຕົວະ ຊິມາຈີບເຮົາຕົວະ. ປູສາດຖ້າຢູ່ເຮືອນ ຫາຢາສູບໄວ້ຖ້າ ໄຕ້ກະບອງໄວ້ຖ້າໂລດເດ້ຜູ້ສາວ. ສ່ວນພໍ່ສ່ວນແມ່ນີ້ຮູ້ຈັກວ່າ ໂອ້ຍ ບັກທິດເມກຊິມາຈີບລູກສາວເຮົາເຖົ້າ ໄປ ເຮົາລົງເຮືອນ ໄປຫາລຸງປ້າເຮົາພຸ້ນ ໄປຢູ່ນຳພີ່ນຳນ້ອງພຸ້ນ. ປ່ອຍໃຫ້ທິດເມກນີ້ມາຈີບລູກສາວເຈົ້າຂອງ. ອັນນີ້ກໍຄືຄົນສະໄໝແຕ່ກີ້. ຊຸມື້ນີ້ ໂອ້ຍ ຜູ້ຍິງນີ້ຊິເປັນຝ່າຍຫາຜູ້ຊາຍ ຫາຈີບຜູ້ຊາຍ ເປັນໄປທົ່ວທີບທົ່ວແດນ. ກໍຍ້ອນຫຍັງ? ກໍຍ້ອນວ່າຊັບພະຍາກອນຜູ້ຊາຍມັນເຫຼືອໜ້ອຍລົງເຕັມທີ. ຜູ້ຊາຍບໍ່ຄ່ອຍເກີດ ເວົ້າພາສາຊາວບ້ານ ເຈົ້າຫົວຊິຍ່າງຫາເງິນເດ້. ໝາຍຄວາມວ່າຈັ່ງໃດ? ຄືພະເນນສະໄໝແຕ່ກີ້ເນາະ ເພິ່ນເທດໂປດຍາດໂຍມ ເພື່ອເຜີຍແຜ່ສາສະໜາເປັນຫຼັກ. ສະໄໝຊຸມື້ນີ້ ຄັນບໍ່ມີຄາຍກໍບໍ່ເທດ.